မီဇိုရမ် ပလက်ဝလမ်း ပိတ်ပြီးနောက် ရခိုင်မှာ အခြေခံကုန်ပစ္စည်းတချို့ ဈေးမြင့်တက်နေပါတယ်။ အိန္ဒိယနိုင်ငံ မီဇိုရမ်ပြည်နယ်နဲ့ ချင်းပြည်နယ် ပလက်ဝ နယ်စပ်ကုန်သွယ်ရေးလမ်းကြောင်းကို ယာယီပိတ်ဆို့လိုက်ပြီးနောက်မှာ ရခိုင်ဒေသမှာ အခြေခံစားသောက်ကုန်ပစ္စည်းတချို့ ဈေးနှုန်းမြင့်တက်နေရေလို့ ဆိုင်ပိုင်ရှင်တွေနဲ့ ဒေသခံတွေက ပြောပါတယ်။ ရခိုင်ဒေသကို အဓိကကုန်သွယ်မှုပြုလုပ်နေရေ မီဇိုရမ် ပလက်ဝ ကုန်သွယ်ရေးလမ်းကြောင်းကို ဝက်ရောဂါကြောင့် နိုဝင်ဘာလ 12 ရက်နေ့ကနေ 20 ရက်နေ့အထိ နှစ်ဖက်အာဏာပိုင်တွေက တစ်ပတ်ကြာ ယာယီပိတ်ထားစွာ ဖြစ်ပါတယ်။ ယွန်းကုန်သွယ်ရေးလမ်း ပိတ်ဆို့မှုကြောင့် လက်ရှိမှာ စားသုံးဆီ 1 လီတာကို ပြတ်သား 8000 ကနေ 11000 ကျပ်၊ ကြက်သွန်နီ တစ်ပိဿာကို ပြတ်သား 7000 ကနေ 10000 ကျပ်၊ အာလူး တစ်ပိဿာကို ပြတ်သား 7000 ကနေ 8000 ကျပ်၊ အိန္ဒိယကြက်ဥ တစ်လုံးကို ပြတ်သား 700 ကနေ 800 ကျပ်၊ ဆန်းဒေးကော်ဖီ တစ်ထုပ်ကို ပြတ်သား 20000 ကနေ 25000 ကျပ်၊ ပရီးမီးယားကော်ဖီ တစ်ထုပ်ကို ပြတ်သား 11000 ကနေ 19000 ကျပ်အထိ ဈေးနှုန်းမြင့်တက်လာစွာ ဖြစ်ပါတယ်။ ကုန်သွယ်ရေးလမ်း ပိတ်ပွန်လိုက်မှုနဲ့အတူ အိန္ဒိယဘက်က တင်သွင်းရေ ကုန်ပစ္စည်းတွေကို ဝယ်ယူစွာ များနေရေအတွက်ကြောင့် ကုန်ဈေးနှုန်းတွေ တဖြည်းဖြည်း မြင့်တက်နေစွာ ဖြစ်တယ်လို့ ကျောက်တော်မြို့ခံ ဈေးဆိုင်ပိုင်ရှင် အမျိုးသမီးတစ်ယောက်က ပြောပါတယ်။